ມາເລີຍຄັບພີ່ນ້ອງ ຊ່ອງມອງເມືອງໄທລາວ ວັນນີ້ມີເລື່ອງຈະຄຸຍ. ຕອນນີ້ມີດຣາມ່າເລື່ອງຄົນລາວທີ່ມາຢູ່ເມືອງໄທ ແລ້ວມີບາງຄອມເມັນພູດແຮງມາກ ເຖິງຂັ້ນບອກວ່າເປັນໄພ ເປັນຂີ້ຂ້າແຮງງານ ຖ້າໄມ່ຊົມໄທກໍໄມ່ໄດ້ທຳງານ. ວັນນີ້ຊ່ອງມອງເມືອງໄທລາວ ຢາກຊວນທຸກຄົນຟັງຄລິບຂອງໜຸ່ມລາວຄົນໜຶ່ງທີ່ອອກມາພູດເລື່ອງນີ້. ເລື່ອງມັນເລີ່ມຈາກຄອມເມັນບາງກຸ່ມທີ່ໃຊ້ຄຳແຮງ ດູຖູກກັນໄປມາ ແລ້ວໜຸ່ມລາວຄົນນີ້ກໍທຳຄລິບຍາວປະມານນາທີໜຶ່ງກວ່າໆ ອອກມາຕອບໂຕ້. ເຮົາຈະລອງຟັງກັນກ່ອນຄັບ ວ່າເຂົາພູດວ່າຢ່າງໃດ. ຂີ້ຂ້າແຮງງານໄທ ຖ້າບໍ່ຍ້ອງຢ້ານບໍ່ໄດ້ເຮັດວຽກ. ພີ່ນ້ອງຄິດເຫັນຈັ່ງໃດກັບຄອມເມັນແບບນີ້ເນາະ? ຄຳວ່າຂີ້ຂ້າແຮງງານໄທ ມັນເໝົາລວມທຸກຄົນຊາວລາວທີ່ເຂົ້າມາເຮັດງານໃນໄທ. ຈະເວົ້າແບບນີ້ຈະໝາຍຄວາມວ່າຈັ່ງໃດເນາະ? ທຸກຄົນເຂົ້າມາຫາເງິນຢູ່ຝັ່ງໄທ ຍ້ອນມີຄວາມທຸກຄວາມຍາກຄວາມລຳບາກ ຈຶ່ງໄດ້ໄກບ້ານໄກເມືອງມາຫາເງິນຢູ່ປະເທດອື່ນ. ເວົ້າແຈ້ງໆແປນໆເນາະ ຍ້ອນວ່າບ້ານເຮົາມັນບໍ່ພໍກິນ ມັນບໍ່ພໍໃຊ້ ແລ້ວຄ່າແຮງມັນກໍລົດລົງ ເງິນມັນກໍເຟີ້ຂຶ້ນ ແລ້ວຢູ່ຝັ່ງໄທມັນກໍດີກວ່າຢູ່ບ້ານ. ຖ້າຢູ່ບ້ານມັນດີແລ້ວ ທຸກຄົນເຂົາຊິດີ້ນລົນມາເພື່ອຫຍັງ? ຄອມເມັນຄວາມຄິດແບບໂງ່ໆເນາະ ແບບນີ້ເນາະ. ບ່າວແຫຼງຍ້ອງປະເທດໄທນີ້ມັນຜິດບ່ອນໃດ? ບ່າວແຫຼງນີ້ເປັນຄົນລາວມາເຮັດງານຢູ່ຝັ່ງໄທ ແລະມາເຫັນວັດທະນະທຳສິ່ງຕ່າງໆຂອງປະເທດໄທ. ບ່າວແຫຼງກໍຍ້ອງໂດຍໃຈຈິງເນາະ ວ່າປະເທດໄທ ບ່າວແຫຼງນີ້ມັກປະເທດໄທ. ມັນກໍເປັນສິ່ງທີ່ດີ ມັນກໍເປັນສິ່ງທີ່ວ່າການເປັນຜູກໄມຕີ ເປັນມິດທີ່ດີຕໍ່ກັນ ເປັນປະເທດເພື່ອນບ້ານທີ່ດີຕໍ່ກັນ. ມັນຜິດບ່ອນໃດພີ່ນ້ອງ? ບ່າວແຫຼງຄິດວ່າມັນເປັນແຕ່ສິ່ງດີໆເຂົ້າມາເນາະ. ພີ່ນ້ອງຄິດເຫັນຈັ່ງໃດ? ໃຫ້ຄຳຄິດເຫັນກັບບ່າວແຫຼງແດ່ເນາະ. ຄອມເມັນແບບນີ້ທຸກຄົນນີ້ຮັບໄດ້ບໍ່?